उग्रसेन को बर देले कौन बर देले तमे मथुरा कंटकर सम्राट हबो मु खाली किछि वर्ष गोपर रही आसे कंस निधन हम तमे राजा हम पाट छड़ी मस्तक रे बांधी देली फूल माल पकाई देली और आज अभिषेक बोली तम ही राजा हम तेणु मोर चतुर्धा रूप को देखी तुम्हें आज्ञा को अर्जन कर भगवान बर देदेले पंडित वाक्य प्रदान कले आज्ञा देदेले तमे राजा हो बोली आउ माँ पंडित भगवान को आज्ञा कि अपज्ञा कर नाई आज्ञा ईश्वर गुरु बाबा बड़ी बाबा पाइया कहले बोले आज्ञा न होइले कि धन किए दब क्या है क्यों बोले आज्ञा रे सरबे संचय रजनी दिवस पाहिले कष्ट नाना प्रकारे बोले जदि न दियंती श्री हरि धन नथिले जाए करी धन दरब जाक गोठ मुंडा एहा ठारू नहीं काहाकु देउथंती ईश्वर जेतेक ए जीव भक्षई तार पदार्थ सेई संजय कलार दरबे जगुआर होई जानि नर नारी ए भवे धने रसे रस रसिले निश्चय जीवने पाउथिब परास केवल शरीर रक्षार्थे कर अन्न संग्रह तेबे सिना बुझी पारियो ए संसार भगवान जते बेले पंडित आज्ञा देई देले मस्तक रे मुंडाइले भगवान विष्णु को आग को जते बेले पथ आज्ञा प्रकाश करी जाउछंदी चाली चाली गोटे पंडित आउ एक भक्त भगवान को सेवारे लागिले बोला दिंदिबा देखी जगन्नाथ भगवान तो ओदा ही जाउछंदी आज्ञा समर्थक आवर्तक द्रोण पुष्कर चारि मेघमा वर्षुथिला प्रभु देह काले असुस्थ होई जीव अनंत तांकर हजार मस्तक रे पंडिते ढांकी देले कृष्णकर देह को ये मोर पंडिते एते बेले कृष्णकर देह को अनंत ढांकीले आग को पंडित आउ यात्रा कले आज्ञा वसुदेव बोला सूर्य तन ई जमुना ए कहि पारे गुण सेवा नदीर तीरे जाइमी ये देखिले जमुना ओरे नासारे पसम देण पानी ये चिंते चिंतई चक्र नाक पर्यंत पानी गला जमुना पुणीते पथ देलेनी जमुनांकर पुणीते टिके मानसिकता थिला प्रभुर पाद को टिके धोइबा पई माल जमुनांकर मानसिकता को भगवान रक्षा करबा को जाई दुईटियाक पाद टोकेई काढ़ी तरंगाई तो जल भितर पुराई दे विशेष घोषणा काशी भाईना गायक मासुं 20 टका पुरस्कृत करछन हौ नारायण मंगल आउ झूलु रे निताई गायबा पई कहि हौ हौ बिलेमान हम जो गीत तोरा गाय से गामछा ठीक अछि त गामछा ठीक अछि ताहले पंडिते भगवान जते बेले आज्ञा मस्तक रे मुंडई भी जते बेले वसुदेव जमुना जल भितर प्रवेश कले प्रभुंकर पंडित आज्ञा पाद को जमुना जते बेले पंडित आज्ञा धोई देले एडा बड़ जमुना माल धोइला परे दुई भाग होई गला गोटे खेत ग्यारी मिलो मालडी गला अभी हेले अच्युतानंद जय जय लक्ष्मीकांत हे जय श्री जगन्नाथ बोला जार पदे कोटि ब्रह्मांड ध्यान करे अच्युत गंगा देवी जार चरण होई छंतीबा बोला केउ जल नहीं धोइबी प्रभु चरण तोर ये गरुड़ आसन जार किश देवी आसन बोला लक्ष्मी देवी जार धरणी बागुकी देवी धर ये सरस्वती जार छामुरे विराजंत बजाती बोले केउ मंत्र पढ़ी मना धोते करी स्तुति ये कौस्तुभ मणि जार शोभा धरार बोले केउ हार देई दर्शिनी आए नीराद्रिवर ये कुबेर अटई जार भंडार रक्षपा बोले प्रभु होई तुमे भृत्यर घरे भिक्षा मागी ये उत्तम पद राजांकर ध्रुव कुमार जा बोले जेउ पद ध्याई बसिला शिशु सार चंद्रे जेउ पद पद्म ध्याई न अगस्ती महाऋषि बोला कंडू समुद्र के शपथ सिंधु थिले विश्वसी पाद
ପାଦର ମହିମା ଗଣିଲେ କିସ ଗଣିବି ତୋର ସେଇ ପାଦ ଧିଆଇ ଭଣିଲେ ଭଗବାନଙ୍କର ପଣ୍ଡିତ ଯେତେବେଳେ ଆଜ୍ଞା ପାଦକୁ ଧୋଇଦେଲା ଯମୁନା ମହାପ୍ରଭୁଙ୍କର ପାଦକୁ ଧୋଇ ଗୋଟେ କ୍ଷେତ କିଆରି ବିଲ ପାଲଟି ଗଲା ଯେତେବେଳେ ଆଗକୁ ଆଜ୍ଞା ମୁଣ୍ଡରେ ମସ୍ତକରେ ମୁଣ୍ଡେଇ ଭଗବାନଙ୍କୁ ଗୋପକଟକରେ ପହଞ୍ଚିଲେ ଅମ୍ବିକା ହୋଇଛନ୍ତି ଜାତ ମାୟାରେ ମୋହିତ ଜଗତ ଅମ୍ବିକା କହିଲେ ମା ଯୋଗମୟା ଦୁର୍ଗାଙ୍କୁ ସେତେବେଳକୁ ଆଜ୍ଞା ମା ଜନ୍ମ ଦେଇ ମୂର୍ଚ୍ଛିତ ହୋଇ ପଡିଥିଲା ବେଳେ ଭଗବାନଙ୍କୁ ମସ୍ତକରେ ମୁଣ୍ଡେଇ ଯେତେବେଳେ ଗୋପକଟକରେ ପହଞ୍ଚିଲେ ବସୁଦେବ ଆଜ୍ଞା ସେତେବେଳେ ସମସ୍ତେ ମାୟାରେ ଶୋଇଥିଲା ବେଳେ କେବଳ ଜଣେ ପଣ୍ଡିତ ଜାଗ୍ରତ ଥିଲେ ସିଏ ଥିଲେ ନନ୍ଦ ହେ आगे देखिले चंद्र द्वितीय इंद्र तृतीय बिजुली चतुर्थ वसुदेव पंचम देवकी षष्ठ उग्रसेन सप्तम अनंत अष्टम जमुना नवम नंद प्रमाण विदग्ध चिंतामणि अभिमनु सामंत सिंहार बोला नंद नंदन जय माया आश्रित जात जात नातु थिए सोई रंग देखान बिदु प्राय ये पर आत्मा की जीव शक्ति शक्ति बंद ताते तालटी ये माया रे वसुदेव शक्तिवंत हेले पंडित कृष्ण शक्ति हेले दुर्गा मायाधार हेले नारायण माया हेले दुर्गा तात कहले वसुदेव पालटी देले तले थोइले माँ जशोदांकर कोଳରେ कृष्ण को जो माँ दुर्गा शोइथिले माँ कोଳରେ माँ दुर्गा को मस्तकरे मुंडेइले वसुदेव माँ को मुंडेइले पंडित माँ दुर्गा को मुंडेइले मस्तकरे वसुदेव कृष्ण को थोइले तले कवि लिखिले शक्ति शक्तिवंत ताते पालटी देले माया रे वसुदेव जनेले माया रूपी दुर्गा को मस्तकरे मुंडाइले मायाधर कृष्ण को तले थोइले देखिले कि नंद दिन कृष्ण कहिले ला कमल नयन हरि गोप पूरे विजय करी रे गोप बोले नाना उस्रबे नंदे केते ठारे केते गीत केते रूपे होई ये कहिबाकु वचन हे बसियार कले सुत गृह कले सुत ये करिबाकु नंद भगवान को पाई नंद केते आनंद केते गीत केते नाच केते बाजा केते दान केते पुण्य अंतुड़ी गृह निर्माण करा गला माँ माने कृष्ण रहिले गोपरे आनंद रे उत्सव कले नंद भगवान को पाई गोपवासी माने आनंद रे निमग्न माँ को मस्तक रे मुंडे की आनिले दुर्गा को मथुरा कटक रे आसी पंडित पहुंचे गोपरे से अपेक्षा करथिले आसीबे ना वसुदेव बोली से जानि सुनि आता माँ जोगमाई जते बेले प्रकट हेले सेते बेले आज्ञा निजे माँ कहिले ना आसीबे कृष्ण समस्त को माँ सुआई देला गोपवासी मान केवल नंद को जागृत रखा नंद जानी आज्ञा ना कृष्ण आसवे वसुदेव आणिक आसवे जो दिन रोहिणी पंडित आसी पहुंचला से दिन पंडित जिते बेले गर्गमुनि व्यास आउ मार्केण्डेय नारद ये चारि जन जाइए कहले अनंत जन्म हेले एथर कृष्ण आसवे व्यास मार्केण्डेय नारद आउ वशिष्ठ ए चारि मुनिकर कथारे पंडित विश्वास करथिले जे नंद कृष्ण
या परे आसीबे अनंत रोहिणी गर्भरु जन्म होइछन्ति कथा गर्गमुनि लिखिछन्ति गर्ग संहिता ए रंग बसरा माणिक हीरा आम मनुआ पारारे मकड़रे घुमरिबु देरे धरा मकड़रे घुमरिबु देरे धरा तू मो जीवन रे सात कुबेरर धन तू मो जीवन रे सात कुबेरर धन तुम धुड़िया घिर तारा रे मकड़रे घुमरिबु देरे धरा मकड़रे घुमरिबु देरे धरा ए रंग
ସମସ୍ତ ଯାତନା ଆହା ମୋ କୋଳରେ ବୋଲା ହରିନାମ ଉଡୁଅଛି ଭର ଭର ବାନା ଇଏ ହରିନାମେ ପ୍ରହ୍ଲାଦ ଇନ୍ଦ୍ରପଦ ପାଇ ଆହା ମୋ କୋଳରେ ହରିନାମ ଧରିଲେ ଜଗାଇ ମାଧୋଇ ରାମ ନାମ ସଂସାରରେ ବାଞ୍ଛା କଳ୍ପତର ଆହା ମୋ କୋଳରେ ଆଉ ରାମ ନାମ ଯୁବଗୋଟି ହୋଇପାରେ ଦାର ଇଏ ହରେ କୃଷ୍ଣ ହରେ ରାମ ଯେଉଁ ତିନି ନାମ ଆଉ କଳି ଯୁଗେ ପାପ ଭରା ଉଶ୍ୱାସ ବିଧାନ ବୋଲେ ଯେଉଁ ନାମ ତରିଗଲେ କେତେ ମହା ପାପୀ ବୋଲେ ଉଦ୍ଧାରିଲେ ନ ପାରନ୍ତି ବଡ଼ ବଡ଼ ଚପି ବୋଲା ନିର୍ଦ୍ଦନ୍ଦରେ ନିର୍ଭୟରେ ଭଜନ୍ତୁ ଶ୍ରୀ ହରି ବୋଲା ସେଇ ହରି କରିବେ ଇହ ସଂସାରରୁ ପାରେ ତାହେଲେ ପଣ୍ଡିତ ଭଗବାନଙ୍କୁ ଗୋପରେ ଛାଡ଼ିଲେ ବସୁଦେବ ମସ୍ତକରେ ମୁଣ୍ଡାଇ ମଥୁରାକୁ ଆଣିଲେ ଦୁର୍ଗାଙ୍କୁ ଆଜ୍ଞା ବସୁଦେବ ମା ଯେତେବେଳେ ମଥୁରାକୁ ଆସିଲେ ଆଗେ ତ ବିଷ୍ଣୁଙ୍କୁ କଥା ଦେଇଛନ୍ତି ମା ଯୋଗମାୟା ବୋଲେ ପ୍ରଭୁ ମୁଁ ଆଗେ କଂସକୁ ମାରିକି ଆସିବି ତାପରେ ପଛରେ ତମେ ଯିବ ମା ପଣ୍ଡିତେ କଂସକୁ ଜାଣିବା ପାଇଁ ଜାଗ୍ରତ କରିବା ପାଇଁ ବନ୍ଦୀ ଘରେ ମା ଜାଣି ଶୁଣି ପଣ୍ଡିତେ କାନ୍ଦିଲେ ଏଟା ବଡ଼ ଖଣ୍ଡାକୁ ଧରି କଂସ ଆସି ଦେବକୀ ପାଖରେ ପହଞ୍ଚିଲା ଦେବକୀ କରରୁ ସେଇ ନବଜାତ ସଦ୍ୟଜାତ ନବଜାତ ଶିଶୁକୁ ଟାଣିଲା ପଣ୍ଡିତେ ଟେକିବା ପାଇଁ ଏ କଲା କମ୍ ହିଅର ଖାଣ୍ଟି ଓଡ଼ିଆ ଆସୁଛି କି ତତେ ଆରେ ଓଡ଼ିଆ କହୁନୁ କି ରେ ସାଧାସିଧା କଥା ଆସୁନି ଆଜି ଯାଏକେ ପୁତ୍ରର କଷ୍ଟ ଜାଣେ ଗର୍ଭ ଧରିଣୀ ହଁ ଭାଇର ଦୁଃଖ ସିନା ଜାଣେ ଭଉଣୀ ଆରେ ତୁମର ଭଉଣୀ ନ ହଁ କାଇଁ ଡାକିଲେ ଆପଣ ଅତୀତର କଥା ପଡ଼ିଯାଏ ମନେ ଯେଉଁଦିନ ତୋର ବସୁଦେବ ସହିତ ମ୍ୟାରେଜ ହେଲା ଶୂନ୍ୟ ଆକାଶରେ ରଥ ବାହିବା ସମୟରେ ହଁ ଗୋଟେ ଶୂନ୍ୟବାଣୀ ହେଲା ରେ କଂସ ଆଚ୍ଛା ଯେଉଁ ଭଉଣୀ ଭିଣେଇକି ନେଇ ଦିଲ ଖୁସ କରି ଯାଉଛୁ ସେଇ ଭଉଣୀର ହଁ ଅଷ୍ଟମ ଗର୍ଭର ସନ୍ତାନ ହଁ ତତେ ମର୍ଡର କରିବ ଆଚ୍ଛା ତାପରେ ଭଉଣୀ ହଁ ସେଇଦିନ ତତେ କାଟି ଦେଇଥାନ୍ତି କାଟିଦେ ମୁଳୁ ମାଇଲେ ଯିବ ସରି ଦେବକୀ ସଙ୍ଗେ କିମ୍ବା କଳି କିମ୍ବା କଳି ଆଚ୍ଛା କଣ ହେଲେ କାଟିଲନି କାଇଁ କଂସ ତୋର ହଁ ହଠାତ ଦେବର୍ଷି ନାରଦ ଆସି ପହଞ୍ଚିଲେ ହଁ କହିଲେ ରେ କଂସ ନାରୀ ଗର୍ଭିଣୀ ଶିଶୁ ବଧ ପାପଙ୍କ ମଧ୍ୟ ଏ ପ୍ରମାଦ ସମାଧୁ ଏତନି କର୍ମ ଯେ କରନ୍ତି ହଁ ଆଇସ ଥାଉ ସେ ମରନ୍ତି ଆଚ୍ଛା ତାପରେ ଆରେ ତୁ ଗୋଟେ ରାଜା ହଁ ତୁ ଗୋଟେ ରାଜା ହୋଇ ଗୋଟେ ନାରୀ ହତ୍ୟା କରିବ ନା ତାହେଲେ କଣ କରାଯିବ ଠିକ ଏଇ ସମୟରେ ତୋର ସ୍ୱାମୀ ବସୁଦେବ ଆଚ୍ଛା କଣ କହିଲେ ସତ୍ୟପ୍ରିୟ ରାଜା ବସୁଦେବ କହିଲେ ହେ ବନ୍ଧୁ ହଁ ତମ ଭଉଣୀ କି ତମେ ମାର ନା ମାରୁନା ତମ ଭଉଣୀ ଗର୍ଭରୁ କେତେ ସନ୍ତାନ ଜନ୍ମ ହେବେ ଜନ୍ମ ହେବି ଜନ୍ମ ହଉ ହଉ ମୁଁ ତମ ହାତକୁ ଟେକି ଦେବି ଆଚ୍ଛା ହେଲେ ତୋର ସ୍ୱାମୀ ବସୁଦେବ ହଁ ସତ୍ୟ ସନ୍ଧ ରାଜା ସତ୍ୟ ରକ୍ଷା କରି ତୋର ଛଅଟା ପୁଅକୁ ମୋ ହାତରେ ଟେକି ଦେଲା ଆଉ ଦର୍ପଣ ଶିଳରେ ମୁଁ ତାଙ୍କୁ ବଧ କଲି ଏଇ ତାହେଲେ ବର୍ତ୍ତମାନ ହେଲେ ଶୁଣ ଭଉଣୀ ଭାଇ ସପ୍ତମ ଗର୍ଭର ସନ୍ତାନ କୁଆଡେ ଅପହରଣ ହେଲା ଜାଣିପାରିଲିନି ତାହା ମୁଁ ବି ଜାଣେ ନାହିଁ। ଏଇ ଅଷ୍ଟମ ଗର୍ଭର ସନ୍ତାନ ମତେ ମର୍ଡର କରିବ ଦେବକୀ ତାକୁ ମୁଁ ଦର୍ପଣ ଶିଳରେ କରିବି ବଧ ନାଇଁ ଭାଇ ଆପଣ ସେମିତି କରିପାରିବେନି ଶୂନ୍ୟବାଣୀ ହେଇଥିଲା ଆପଣଙ୍କୁ ଯେ ଅଷ୍ଟମ ଗର୍ଭର ପୁତ୍ର ସନ୍ତାନ ଆପଣଙ୍କୁ କୁଆଡେ ବଧ କରିବ ବୋଲି ହେଲେ ଭାଇ ଗୋଟି ଗୋଟି କରି ମୋର 6ଟା ପୁତ୍ର ତମେ ବଧ କରି ସାରିଛ ହେଲେ ଏଇ ଅଷ୍ଟମ ଗର୍ଭର କନ୍ୟା ସନ୍ତାନକୁ ଆପଣ ମାରି ପାରିବେନି ଭାଇ ଏ କନ୍ୟାଟିଏ ହଁ ସେ ତମର କିଛି କ୍ଷତି କରିବନି ତାକୁ ଛାଡ଼ି ଦିଅ ଦୁହିତା ଦୁଇ ଗୁଣକୁ ପିତାଲୋ ଭଉଣୀ ହେ ନାଇଁ ହିତା ନାଇଁ ସୁନା ରେଟ୍ ବର୍ତ୍ତମାନ 78,000 10 ଭରି ସୁନା 10 ଲକ୍ଷ ଟଙ୍କା ପିଲର କୁଲଟର ସୋଲ୍ଟର ମୁଲ୍ଟର ଏରା କୋଠୁ ଆଣିବ ଆଉ କଣ କହିଲା କଂସ କନ୍ୟା ରତନ ପର ଯତନ ହଁ କନ୍ୟାଟେ ହେଇଛି ନା ହଁ ଭାଇ କଲା ମନର ବିଚାର ଏ ବିଷ୍ଣୁମାୟ ଗୋଚର ଏ
কামিনী রূপে মারিছি বৈলোচন কামিনী রূপে মারিছি বৈলোচন শুণ দেবকী মোরি ভଳି গোটাଏ ରାକ୍ଷସ ଥିଲା ସତ୍ୟ ଯୁଗରେ ତା ନାଁ ବୈଲୋଚନ କଣ କଲା ବ୍ରହ୍ମାଙ୍କୁ ତପସ୍ୟା କଲା ଆଚ୍ଛା ବ୍ରହ୍ମା କହିଲେ ରେ ବୈଲୋଚନ କଣ ମାଗୁଛୁ ମାଗ ହଁ ମାଗିଲା ଗୋଟାଏ ବର ଅମର ବର ଆଚ୍ଛା ଅମର ବର ମାଗିଲା ବ୍ରହ୍ମା କିନ୍ତୁ ମନା କଲେ ଅମର ବର ଦେଇପାରିବିନି ଆଉ ଯାହା ମାଗିବୁ ଦେବି ଅମର ବର ଛାଡି କିନ୍ତୁ ଯାହା ମାଗିବୁ ମୁଁ ଦେବି ହଁ ରାକ୍ଷସ ବୈଲୋଚନ କହିଲା ହେ ପ୍ରଭୁ ହେ ବେଦବର ବ୍ରହ୍ମା ଆଚ୍ଛା ଆପଣ ସତ୍ୟ କରନ୍ତୁ ହଁ ମୋର ଅମର ବର ଦରକାର ନାହିଁ ଅମର ବର ଛାଡି ମୋର ଅନ୍ୟ ବର ହିଁ ଲୋଡ଼ା আচ্ছা তাহলে ভগবান ব্রহ্মা পণ্ডিতে সত্য সত্য ত্রিপুর সত্য কলে রাক্ষস মাগিলা বর কি বর মাগিলা রাক্ষস হে ব্রহ্মদেব হ্যাঁ ମୋ ମସ୍ତକ କେଶଗୁଚ୍ଛ ଭିତରେ হ্যাঁ ଗୋଟାଏ ପିଙ୍ଗଳ ବର୍ଣ୍ଣର ଆଇ କେଶଟେ ଆପଣ ରୋପଣ କରନ୍ତୁ আচ্ছা তারপরে ସେ ଆଇ କେଶକୁ ଯିଏ ଉତ୍ପାଦନ କରିବ হ্যাঁ ମୋର ହେବ ମୃତ୍ୟୁ আচ্ছা ନଚେତ ମୋର ମୃତ୍ୟୁ ହେବ ନାହିଁ ଆପଣ ଏଇ ଆଶୀର୍ବାଦ କରନ୍ତୁ তাহলে পণ্ডিতে ব্রহ্মা দেইদেলে পণ্ডিতে বর তার মৃত্যুভেদ ব্রহ্মাঙ্কর আর মনে রহিলা না তা মানে যৌ বর তো ব্রহ্মা দেবে সে বর মনে রহিব না আজ্ঞা তা অর্থ অমরত্ব বরঠু বরটি বলিষ্ঠ হলা রাক্ষস অত্যন্ত টাণ বর হাসল করিবা দ্বারা পিতৃ দেবতাঙ্কু গোটারি দাসত্ব করি যেতেবেলে দেবতাঙ্কু পণ্ডিত আজ্ঞা পরাস্ত কলা ଏ ଦେବତା ମାନେ সমগ্র দেবতা মন্ডলী পণ্ডিতে ব্রহ্মাঙ্ক আগরে গুহারি কলে প্রভু দেবরাজ ইন্দ্র বরুণ চন্দ্র আস ମୋ ସାଙ୍ଗେ କରିବ ফাইটিং সমস্ত পণ্ডিতে পরাস্ত করিবা দ্বারা সমস্তে ব্রহ্মাঙ্ক শরণাপন্ন হেলে বলে প্রভু আপন অদ্ভুত বর দেলে রাক্ষস কাহাকু মান্যতা দেলানি সমস্তকু পরাস্ত কলা ব্রহ্মা কহিলে প্রভু সমস্তে যাই পণ্ডিতে বিষ্ণুଙ୍କ পাখরে পহଞ୍ଚିଲେ বলে রাক্ষস চাল্লা করি কপট করি বর নেইগলা তা মৃত্যুভেদ মোর মনে নাই ব্রহ্মা দেবতা মানে যেতেবেলে নারায়ণଙ୍କ পাখরে পহଞ୍ଚିଲେ বৈলোচনକୁ বদ্ধ করিবা পাই নারায়ণ কহিলে কপট করি চাল্লা করি বর নেইগলা তমে তা মৃত্যুভেদ যেতে মনে পকাইব তোমার মনে পড়িবনি তাহলে আমি কপট করি বিনাশ করি দেবা মহাকপটি হচ্ছন্তি বিষ্ণু আজ্ঞা সে যদি কপট করিবা মଣିଷ বঞ্চিব দিন কৃষ্ণ কহিলে বলা কপটি কুশলী আমি রূপী যদুপতি কপটি কুশলী কামি রূপী যদুপতি যেতেবেলে চিতা মোহন মুরতি পাখিয়ে জানে রে পাখিয়ে জানে রে ওলাইকে কহিব তাহার কপটি ভগবান মহাকপটি কৌশলিয়া তাঠু কৌশলিয়া কি অছি তাঠু রসিকতা কি অছি কহ কপট করি পণ্ডিতে নারায়ণ পণ্ডিতে চিন্তা কলে কলা বিষ্ণুর মোহ মায়া কল্প কপটে নারায়ণ নারী রূপକୁ ধারণ কলে না দিয়া গলা মালতী হে পণ্ডিতে নারায়ণ নারী হেলে নারী রূপକୁ ধরি নারায়ণ বৈলোচন পাখরে পহଞ୍ଚি তার মৃত্যু হেতুকু পচারিলে রাক্ষস পণ্ডিতে নারায়ণଙ୍କର নারী রূপକୁ ধরি মতি এতে অস্থির হলা তা তরফରୁ বিবাহ পাই প্রভুକୁ প্রস্তাব দেলা গোলাপ ফচে থাউ মোহর এ নারী কি করিবি গলাহার এই আরে আসনা কইলা বন দেখি নবীনাকু বাঙ্কা হ্যাঁ এ বন দেখি নবীনাকু মু পাইবি কি মন মহিবি কি এ বন দেখি নবীনাকু পাইবি কি মন মহিবি কি তার রস পুরিত কুচ বিজগে সুসুন্দর রস পুরিত কুচ বিজগে সুসুন্দর তার উপরে কর ধরিবি কি মন মহিবি কি হে মন দেখি নবীনাকু
মন মহিমি কি ହେଲେ ଅନେକ ରାଜ୍ୟ ମୁଁ ବୁଲିଛି ହଁ ଅଙ୍ଗେ ବଙ୍ଗେ ପୁଣି ରାଧାନାଥ ରାୟ ବାହାଦୁର ଆଚ୍ଛା କଲେ ଅଙ୍ଗେ ବଙ୍ଗେ ପୁଣି ମଗଧ ହୋଇଥିଲେ ଦେଖିଛି କେତେ ସୁନ୍ଦରୀ ଦାରେ ଦାରେ ଯୋଷା ଚରଣ ଘଷା ପଥର ଘୁମାଇରେ ଟିକେ ସାରି ଦାରେ ଦାରେ କଲେ ନାରୀ ସିନା ମର୍ଜନ ସୁମି ଏତମ ଲାଗିନି ତାରା ଭଗବାନ ନାରୀ ସିନା ମର୍ଜନ ଏତ ଗଗନର ତାରା ବେଦି ଚେଦି ମଖମ ସଥା ବିଜ ଗୌର ମ୍ଲେଚ୍ଛ ଆଳବ ମାଳବ କ୍ଳଚ୍ଛ କୁରୁ ପାଞ୍ଜାଳ ବନାଉଜ କନାଉଜ କାଶ୍ମୀରୀ କାବାଳି କୁଞ୍ଜ ଏ ଗଳ ଡହଳ ଲବ ସପୁଣ୍ଡ କଷଳ ରହ ଗାଁ ସବୁ କହିବୁ ଗଞ୍ଜା ହୁମା ଛତ୍ରପୁର ବରମପୁର ଆସିକା ଭଞ୍ଜନନ 16 ଆଠଗଡ଼ ମହୁରୀ ଚିକିଟି ପାଳାଖଣ୍ଡି ଗୁଣପୁର ଅଟାଲ ଦଛି ଆଳିବାର ଆଳିପଡ଼ା ରାମଣା ସୁହାଗପୁର ମୂଳବସନ୍ତ ବସନ୍ତପୁର ରଣପୁର ଗୋପାଳପୁର ମଝିଆଖଣ୍ଡ ସେତୁରିଆ କାଲିପାଟଣା ବରପଦା ଗାଁ ସବୁ ଗାଁ ଆଗେ ଯୋଉ କହିଲୁ ସବୁ ଦେଶ ଥିଲା ଏତିକି ରାଜ୍ୟ ମୁଁ ଦେଖିଛି ହଁ ଏତିକି ରାଜ୍ୟ ବୁଲିଛି ତମ ଭଳିଆ ହିପି ଝିଅଟିଏ ପାଟିରେ ପକେଇନି ତମେ କେତେ ସୁନ୍ଦର ଆହୁରି ସୁନ୍ଦର ଥିଲି ସୁନ୍ଦରୀ ହେଲେ କଣ ହେଲା 7-8 ଦିନ ଧାନ ରୋଇକି ଧେଡ଼ିଆ ହେଇଯାଇଛି ତମେ ଧାନ ରୋଇବାକୁ ଯାଉଛ ହେଲେ ସୁନ୍ଦରୀ କଣ ତମେ ମତେ ମ୍ୟାରେଜ କରିବ ସତ କହୁଛ ଆଇ ଆମ୍ ରେଜା ରେଜା ନା ଖୁଚୁରା ମୁଁ ରାଜା ରାଜା ମାନେ ମୁଁ ହେବି ରାଜା ମୁଁ ହେବି ରାଣୀ ତମେ ହେବ ରାଣୀ ମୁଁ ହେବି ତମ ରଣା ରଣା ନା ଢାମଣା ନାରାୟଣ ଆଜ୍ଞା ଚିନ୍ତା କଲେ ବିବାହ କରିବି ଯେ ଗୋଟେ ସର୍ତ୍ତ ଅଛି ଏଇଠି ସତ କହୁଛ ତମେ ମତେ ବାହା ହବ ମୁଁ ତୁମକୁ ବାହା ହେବି ହେଲେ ମୋର ଗୋଟେ ବ୍ରତ ଅଛି ଅନନ୍ତ ବ୍ରତ ନା ସୁଦଶା ବ୍ରତ ନାଇଁ ମୋର ଗୋଟେ ବ୍ରତ ଅଛି ସେ ବ୍ରତ ହଉଛି ତମର ମୋର ଦାମ୍ପତ୍ୟ ମଧୁମିଳନ ହେଇପାରିବନି ତମର ମୁଁ ଅଲଗା ମୋର ମୁଁ ଅଲଗା ତମ କଟର ଅଲଗା ମୋ କଟର ଅଲଗା ତମେ ସିଆଡେ ମୁହ କରିବ ମୁଁ ଇଆଡେ ମୁହ କରିବି ହେଲେ ସୁନ୍ଦରୀ ନାରାୟଣ କହିଲେ 1 ବର୍ଷ ପର୍ଯ୍ୟନ୍ତ ତମର ମୋର ଦାମ୍ପତ୍ୟ ମିଳନ ସ୍ଥଗିତ ରହିବ ମୁଁ ରାଜି ମୁଁ କାଠେଇକି ରହିଯିବି ସୁନ୍ଦରୀ ଏ ବର୍ଷା ଦିନେ କାଠି ଓ ତେଣୁ ପଣ୍ଡିତ ମଣ୍ଡଳୀ ସେଦିନ ନାରାୟଣ ଆଜ୍ଞା ଯେତେବେଳେ ବୈଲୋଚନକୁ ବିବାହ କରି ତା ରାଜ୍ୟକୁ ଆଜ୍ଞା ଚାଲିଗଲେ 1 ବର୍ଷ ପୂର୍ଣ୍ଣ ହେବା ପାଇଁ ପଣ୍ଡିତ କିଛି ଦିନ ବାକି ଥିଲା ନାରାୟଣ ସେଦିନ ଆନନ୍ଦ ଥିଲା ବେଳେ ରାକ୍ଷସର ମତିକି ଦେଖି ତାକୁ ବିଭ୍ରମ କରି ତା ମୃତ୍ୟୁଭେଦକୁ ମହାପ୍ରଭୁ ପ୍ରଶ୍ନ କଲେ ଆଜ୍ଞା ଆଉ ଦିନେ ତୁମେ ସାହସ କରିବନି ଜଳାଧିପତି ବ୍ରଣ ମୋ ରାଜ୍ୟରେ ଯେତିକି ଧାନ ବଞ୍ଚିବା ପାଇଁ ଯେତିକି ୱାଟର ସପ୍ଲାଇ କରିବା କଥା କରିବୁ ଯଦି ଟିକେ କମ କରିବୁ କୋଉ ବିଲ ମାରିବୁ କାଟି ଦେବି ଚନ୍ଦ୍ର ଆଜ୍ଞା ମୋ ରାଜ୍ୟରେ ଯେତିକି ଚନ୍ଦ୍ରମା ଶୀତଳ